ଅସହାୟ ସମାରୁ ପରିବାରକୁ କେବେ ମିଳିବ ସହାୟତା? ବଲାଙ୍ଗୀର ଜିଲ୍ଲା ପାଟଣାଗଡ଼ ବ୍ଲକ ଭରତବାହାଲ ପଞ୍ଚାୟତ ବଡ଼ଭଗା ଗାଁର ସମାରୁ ଧରୁଆ ପରିବାରରେ ଅଛନ୍ତି ସ୍ତ୍ରୀଙ୍କ ସହ ଚାରି ଛୁଆ। ନିଜସ୍ୱ ଜମି ଥାଇ ବି ଅସହାୟ ଗାଁରେ ତାଙ୍କୁ ଓ ତାଙ୍କ ପରିବାରକୁ କରିଛନ୍ତି ଗାଁ ବାସନ୍ଦ। ତାଙ୍କ ଉପରେ କିଛି ଲୋକ କରୁଛନ୍ତି ଅତ୍ୟାଚାର। ତେଣୁ ସେ ପରିବାର ଧରି ଜଙ୍ଗଲ ଜଙ୍ଗଲ ବୁଲି ରହୁଛନ୍ତି। ଦୀର୍ଘ ବର୍ଷ ହେବ ସମାରୁ ପରିବାର ଅସହାୟ। ଗାଁ ଗାଁ ବୁଲି ମାଗି ମାଗି ପରିବାର ପୋଷଣ କରୁଛନ୍ତି ସମାରୁ। ସରକାରୀ ସହାୟତା ପାଇଁ ବାରମ୍ବାର ପାଟଣାଗଡ଼ ଉପଜିଲ୍ଲାପାଳ, ତହସିଲଦାରଙ୍କ ପାଖକୁ ଦୌଡ଼ି ଦୌଡ଼ି ନିରାଶ ପରେ ସେ ଭୁବନେଶ୍ୱର ଯାଇ ଅଭିଯୋଗ ପାଇଁ ଯାଇଥିବା ବେଳେ ପୋଲିସ ଯାଇ ତାଙ୍କୁ ଓ ତାଙ୍କ ପରିବାରକୁ ଜୋର ଜବରଦସ୍ତି ସେଠାରୁ ନେଇ ଆସିଥିଲେ। ପରେ ସେ ବଲାଙ୍ଗୀର ଜିଲ୍ଲାପାଳଙ୍କ ଦ୍ୱାରସ୍ଥ ମଧ୍ୟ ହୋଇଥିଲେ। ହେଲେ ସେଠାରୁ ତାଙ୍କୁ ପୁଣି ପାଟଣାଗଡ଼ରେ ଅଭିଯୋଗ ପାଇଁ କହିଥିଲେ। ତେଣୁ ପୁଣି ଆଜି ସମାରୁ ତାଙ୍କ ପରିବାର ସହ ତହସିଲଦାର ପାଖକୁ ଆସି ସହାୟତା ପାଇଁ ନିବେଦନ କରିଛନ୍ତି। ଏନେଇ ତହସିଲଦାର ରୁଦ୍ରମୋହନ ନାୟକ ତଦନ୍ତ କରି ସରକାରଙ୍କର ଯାହା ସହାୟତା ଅଛି ଯୋଗାଇ ଦିଆଯିବ ବୋଲି ପ୍ରତିଶ୍ରୁତି ଦେଇଛନ୍ତି। ବ୍ୟୁରୋ ରିପୋର୍ଟ, ମିର୍ଚା ନ୍ୟୁଜ୍। ମୋର୍ ନାଁ ସମାରୁ ଧରୁଆ ଆଜ୍ଞା। କେନ୍ ଗାଁର? ବରଭଗା ଆଜ୍ଞା। କାଣା ହେଇଛେ, ତମେ କାଁ ହେଲେ ଯେ ଆଜି ତହସିଲ ଅଫିସ୍ ଆଇଛ, ଆଉ ମୁଖ୍ୟ କାରଣ କାଣା? ମୋର୍ ଝାମେଲାଟା ବହୁତ ଦିନ ଲାଗି ରହିଅଛେ, ଆଜ୍ 5-6 ବର୍ଷ ହେଇଗଲାନ ଆଜ୍ଞା। ଆଉ ଏନ୍ତା ମୋର୍ ଘର୍ ଦୁଆର୍ ନି ଥିବାରୁ ମୁଇଁ ବାହାରେ ବୁଲି ରହୁଥିଲି। ଆଉ ଏନ୍ତା ସରପଞ୍ଚକେ ବି ଆଗରୁ ବହୁତ ଥର କିଛି କହିଥିଲି। ଆଉ ସରପଞ୍ଚ ମତେ ସେନୁ ନେଇକରି କିଛି ଦିନ ରଖିଲେ, ଆଉ ତାପରେ ମତେ ତାଲା ଦେଲେ ସେ ଜାଗାରେ। ଆର୍ ଝାମେଲା କଲେ, ଯା ବୋଇଲେ, ତେର୍ ଯେନ୍ ଅଛେ ହେନ୍କୁ ଯା ବୋଇଲେ। ତେର୍ ଯେନ୍ ମୁଇଁ ଆଇଥିଲି ଆଜ୍ଞା, ସେନ ଗଲି, ସେନ 2 ଦିନ ରହିଲି, ଆଉ ଜଙ୍ଗଲକେ ଗଲି, ଆଉ ଜଙ୍ଗଲନ ଗାଁରେ ତ ଝାମେଲା ହଉଛେ ବୋଇଲେ ଜଙ୍ଗଲନ ଯାଇକରି ଫେର୍ ରହିଲି। ଆର୍ ଘରଟେ ବନାଲି ଇଟ୍ ଗଢ଼ି କରି, ମୋର୍ ସବୁ ଲାଗି କରି ପରିବାର ବଖରେ ବନାଲି ଆଉ ସେନ ରହିଲି। ଆଉ ସେନୁ ମତେ ଫେର୍ ଝାମେଲା କଲେ ମତେ ତେରୁ ମୋର୍ ଭାଇମାନେ ସାଙ୍ଗେ ମିଶିକରି। ଆଉ ମତେ ଗାଁରୁ ପରଛା, ଲାଇନ୍ ପାଏନ୍ ଗାଁରେ କଥା ନାଇଁ ଦେଲେ, ଲାଇନ୍ ବି ନାଇଁ ଦେବାର୍, ପାଏନ୍ ବି ନାଇଁ ଦେଲେ, ଆଉ ମତେ ଆଉ କେଚକେଚା କରି ବସନ୍, ଯାଣା ବି ତାଣା କରି ବସନ୍ ତାମାନେ। ତାପରେ ଖାଇବାର୍ ପିଇବାର୍କେ ବି ମୁଇଁ ନାଇଁ ପାଇଲି, ଗୋଡ଼ ହାତ ଭାଙ୍ଗିଦେଲା ବେଲେ ଆଜ୍ଞା, ଅମୃତଭଣ୍ଡା ସିଝେଇ ସିଝେଇ ଦିନେ ଦିନେ ଖାଇଦିଏଁ। ଆଉ ଗୁନିଆବାହାଲ ପାଏନ୍ ନେଇଯାଏଁ, ପାଣ୍ଡେସରା ପାଏନ୍ ନେଇଯାଏଁ ଆଜ୍ଞା। ପାଏନ୍ ବି ବନ୍ଦ କରିଦେଇଛନ୍? ପାଏନ୍ ଲାଇନ୍ ସବୁ ଘର ଦୁଆର ମୋର ବର୍ତ୍ତମାନ ପୋଛା ଘର ନାଇଁନ। କେନ୍ ଗାଁ ବାଲା ଏଇଟା? ବରଭଗା ଆଜ୍ଞା। ତମେ କେଥିର୍ ଲାଗି ଆଜି ଆଇଛ ତହସିଲ ଅଫିସରେ? କାଣା ଗୁହାରି କରୁଛ? ମୁଇଁ ଏଇଟା ଆମର୍ ଘର ଦୁଆର ପାଇମି, ଭଲ୍ ହେଇକରି ରହେମି ବୋଲି ମୁଇଁ ଆସିଛେଁ ଆଜ୍ଞା। ଜମି ବାଡ଼ି ଅଛି ତମର? ଜମିନ୍ ବାଡ଼ି ଅଛି, ଡରେଇ ନେଇଯାଇଛନ୍ ଆଜ୍ଞା। ଆଉ ଟିକେ ଯାଇକରି ଦେଇଛନ୍, ଘରଡି ସମ୍ପୂର୍ଣ୍ଣ ଡରେଇ ନେଇଛନ୍। ଅଲଗା ଲୋକମାନେ ଘରମାନେ ବନେଇଛନ୍ ମୋର୍ ଭାଇ ସାଙ୍ଗେ ମିଶିକରି। ଦି ଜାଗାରେ ଅଛେ ଡି। ଆବାସ ଯୋଜନା କାଣା ପାଇଛ ସରକାର? ନାଇଁ ପାଇ ଆଜ୍ଞା କିଛି। ଭତ୍ତା ଫତ୍ତା କାଣା? ନାଇଁ ପାଇବାର୍ ଆଜ୍ଞା। କାର୍ଡ ଅଛି? ନାଇଁ, ଭତ୍ତା ନାଇଁ, ଚାଉଲ୍ କାର୍ଡ ଅଛି ଆଜ୍ଞା। ତୁମର କେନ୍ତା କରି ତୁମର ଗୋଡ଼ ଏନ୍ତା ହେଲା, ଫ୍ରାକ୍ଚର ହେଲା? ଇଟା ମତେ ମୋର୍ ପୁତୁରା ଯାଇକରି ପିଟି ଦେଲା ଜମିନର୍ ଲାଗି, ଘର୍ ଡିହିର୍ ଲାଗି। ଯେତେବେଲେ ଇଟା ଆଜି କହେଲ ନା ଆଜ୍ଞା? ଏଁ? ଆଜ୍ଞା କହେଲ ନା? ହଁ, ଫେର୍ ଲେଖି ଲେଖି ତ ଦିଅ ବୋଲଛନ୍ ଯେ କେତେ ଥର ଲେଖି ଲେଖି କରି ମତେ 5-6 ବରଷ ହେଇଗଲା। ଆଉ ଘାଏ ଏନ୍ତା ଆଉ ଅଲଗା ତହସିଲଦାର ଆଜ୍ଞା ଥିଲେ ଯେ ଲେଖିକରି ତାହାକୁ ଦେଇଥିଲେ ଯେ ମତେ କୋର୍ଟକେ ନେଲେ, ଆଉ ବହୁତ ହଇରାଣ କଲେ। ସେନ ସେ ଆଜ୍ଞା ବି କେସ୍ ନି ହୁଏ ବୋଇଲେ ମତେ। ଆଉ ବହୁତ କିଛି ମତେ ପୁରା ଇନୁ ସେନୁ ନର୍ଦେଇ ଦେଲେ। ତାପରେ ମୁଇଁ ବଲାଙ୍ଗୀର ଗଲି। ସବ୍ କଲେକ୍ଟର ଆଜ୍ଞା କି କଲେକ୍ଟର ଆଜ୍ଞା ତାକର୍ ନୁକୁ ଗଲି, ଆଉ ତାକକୁ ଅର୍ଜି ଦେଲି। ବର୍ତ୍ତମାନ ତମେ କେନ ରହୁଛ, କାଣା କେନ? ମୋର୍ କାହିଁ ରହେବାର୍ ଲାଗି ବାସନ୍ତା ନାଇଁ ନା। ଆଜ୍ ପାନ୍ନା ଗଡ଼େ 2 ଦିନ ଥିନ ଶୁଇଲି ନା, ହେନ୍ତା ପିଣ୍ଡା ମାନକେ ଶୋଇଛେଁ। ପତରେ ବି ଦେଖୁନ୍ ସମସ୍ତେ ଲୋକ। କେତେଟା ଛୁଆ ପିଲା? ଚାରିଟା ଆଜ୍ଞା। କେତେ କେତେ ପଢୁଛନ୍ କାଣା? କେନ୍ ପଢ଼ତେ, ଗାଁ ଥି ରଖି ନାଇଁ ଦେବାର୍ ବେଲେ ସେ ଗୁଟେ ଛୁଆ ଲୁକେଇ କରି ହେଟା ଭରତ ଭାଲେ ଛାଡ଼ି ଦେଇଛେଁ, ଯେଟା ପଢୁଛେ କେନ୍ ଦିନେ ଗଲେ କେନ୍ ଦିନେ ତାକେ ମାରି ଦେମୁ ବୋଲୁଛନ୍। ଆର୍ ଇ ଛୁଆମାନେ ଏଟା କେନ, ଘର୍ ନାଇଁ ନା ସେ ଗାଁରେ ଆରୁ। ପଢ଼ି ବି ନାଇଁ ପାରବାର୍ ଛୁଆ। ପଢ଼ି ମାନେ ନାଇଁ ପାରବାର୍ ଆଜ୍ଞା। ଇହାଦେ ସବୁ ବୁଲୁଛନ୍ ସାଙ୍ଗେ। କେନ୍ତା ପରିବାର ପୋଷଣ କରୁଛ? ମାଗି ଯାଚି କରି ଖାଉଛେଁ ଆରୁ ଯେନ୍ ଦିନ ସରିଗଲେ ଅମୃତଭଣ୍ଡା ମୁଡ଼ି ଆଉ ଜଗେଇଛେଁ ସେ ଖାଏସିଁ ଆଜ୍ଞା, ସିଝେ ସୁଝା କରି। ମୋର୍ ନାଁ ନମିତା ଧରୁଆ ଆଜ୍ଞା। କେନ୍ ଗାଁ? ଗାଁ ଭୈରବଗା। କାଣା ହେଇଛେ, ଆପଣ ଆସିଛନ୍ ଆଜି ତହସିଲଦାର ନିକେ, କାଁ ଥିଲେ? ଏଟା ସରକାରକେ ଜଣାବାର୍ ଲାଗି ଆସିଛୁଁ ଆଜ୍ଞା। କାଣା ଜଣାବାର୍ ଲାଗି? ସାହାଯ୍ୟ କରବେ ବୋଲି। କାଣା ଅସୁବିଧା ହେଇଛେ? କାଣା ଅସୁବିଧା ହେଇଛେ? ଘର୍ ଦୁଆର୍ କିଛି ନାଇଁ ନା ଆଜ୍ଞା। ଆମର୍ ଘର୍ ଦୁଆର୍ ସବୁ ଡରେଇକି ନେଇଛନ୍। ପିଠା ମରା। ଶୁନଲେ ନା? କହେଲେ ନା? ଜଣାବାର୍ ଲାଗି ଆସିଛୁଁ ଆଜ୍ଞା। ପିଠା ମରା ବି ଗାଁ ବାଲେ କାଣା କହୁଛନ୍? ହଁ ଆଜ୍ଞା, ଢୁକି ନି ଦେବାର୍ ଗାଁକେ। ପାଏନ୍ ପୁନା କେନ୍ତା କରୁଛ? ଦୁଇଟା ଗାଁନୁ ଆନିକରି ଚଲସୁଁ ଆଜ୍ଞା। ଘଟଣା କାଣା ହେଇଥିଲା? ମୋର୍ ଛୁଆମାନେ ବି ପଢ଼ି ନି ପାରବାର୍ ଆଜ୍ଞା, ବାହାରେ ରହିଯାଉଛନ୍। ସରକାର। ଛୁଆମାନେ? ହଁ ଆଜ୍ଞା। ପଢୁଛନ୍ ଛୁଆମାନେ? ହଁ। କେନେ ପଢୁଛନ୍? ଗୁଟେ ଭରତ ବାହାଲ, ଗୁଟେ ପାଣେଶ୍ୱରା, ଗୁଟେ ଗୁନିଆ ବାହାଲ। ଇହାଦେ କେନ୍ତା ଚଲୁଛନ୍ ଆପଣ? ଇ ପିଣ୍ଡା ସେ ପିଣ୍ଡା ରହୁଛୁଁ ଆଜ୍ଞା, ଯେନେ ପାଇଲେ ସେ। BPL? ହଁ ଆଜ୍ଞା। କାର୍ଡ ଅଛେ? ହଁ। ତମକୁ ଘର୍ ମିଲଲା ନା? ନାଇଁ ଆଜ୍ଞା। ତ ଘର୍ ଲାଗି ସରକାରକେ ଦାବି କଲ ନା? ଦେଲୁଁ କେତେ କାଗଜ ପତ୍ର ଆଜ୍ଞା, ରହିଯାଇଛେ, କରି ନି ଦେବା। ଜଣେ ଲୋକ ଆସି ମୋତେ ଭେଟିଥିଲେ, ତାଙ୍କୁ ମୁଁ ଦେଖିଲି, ତାଙ୍କ ସହିତ ଆଲୋଚନା କଲି। ତାଙ୍କର ସେ ପାରିବାରିକ ଘରେ ଝାମେଲା ଅଛି, ଆଉ IIC ପାଖକୁ ଯାଇଥିଲେ, ସେଠି ବି ପୋଲିସ କେସ୍ ହେଇଛି, ସମାଧାନ ହେଇପାରିନି। ତାପରେ ସେ ତାଙ୍କର ଡିମାଣ୍ଡ ଅଛି ଗୋଟେ ଘର, ତାଙ୍କର ନାହିଁ, ସେଥିପାଇଁ ସେ ବାହାରେ ବୁଲୁଛନ୍ତି। ତେଣୁ ତାଙ୍କୁ ମୁଁ କହିଲି, ଆପଣ ଠିକ୍ ଅଛି, ଯାହା ଯାହା ଦରକାର ଅଛି ଡିଟେଲଟା ମୋତେ ଲେଖି ଦିଅନ୍ତୁ, ମୁଁ ଷ୍ଟଡି କରିବି, ଆଉ ଯେତିକି ସମ୍ଭବ ସରକାର ଯାହା ଯୋଜନା ଅଛି ମୁଁ ସାହାଯ୍ୟ କରିବି। କହିପାରିବିନି, କିନ୍ତୁ ମୁଁ ଷ୍ଟଡି କରିବି ଯେ ଯଦି ଲୋକଟା ଯୋଗ୍ୟ ଅଛି, ଆମ ରେଭିନ୍ୟୁ ତରଫରୁ ଯାହା ଦରକାର ମୁଁ ସେ ସହଯୋଗ କରିବି, ପୂର୍ଣ୍ଣପଣେ ସହଯୋଗ କରିବି।